ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་ཡང་པོ་ཇུ་ཞུ། སྐྱོད་པ་ད་དེ་རིང་ང་ཏང་ཆོས་སྤྲུལ་ཟླ་བའི་ཏེ་ནེ་ཚེས་པ་11། ཏེ་ནེ་ཚེས་པ་11་ཞག་ཏེ་ནེ་ང་ཏང་ཐུབ་པ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཆོ་འཕྲུལ་ཅི་འདྲ་ན་མཛད་ཡང་། ཏེ་སྐབས་པ་སངས་རྒྱས་འཁོར་དང་བཅས་པ་ལ་ཏེ་ནེ་བསྙེན་བཀུར་མཛད་མཁན་ཏེ་ནེ་སུ་ཡིན། ཏེ་བོ་ཞུན་ཇུ། སྐྱོད་པ་ཏེ་ནེ་ང་ཏང་ཚེས་པ་11་གི་ཞག་ག་ཏེ་ནེ་ང་ཏང་བསྙེན་བཀུར་མཛད་མཁན་པོ་ཏེ་ནེ་ཁྱིམ་བདག་མགོན་མེད་ཟས་སྦྱིན་ཞུ་ནི་ཏེ་ནེ་ཁོང་ཏེ་ནེ་སངས་རྒྱས་འཁོར་དང་བཅས་པ་ལ་ཏེ་ནེ་བསྙེན་བཀུར་མཛད་དེ་ན་ཇུ། ཏེ་ནེ་ཏེ་སྐབས་པ་ཏེ་ནེ་སངས་རྒྱས་བཅོམ་ལྡན་འདས་ཏེ་ནེ་ཁོང་བསྙེན་བཀུར་མཛད་ད་ཅི་དང་མཉམ་པོ་ཏེ་ནེ་ཁོང་བཞུགས་སའི་ཏེ་ནེ་བཞུགས་ཁྲི་ཏེ་ནེ་སེང་གེ་སི་བཞུགས་ཁྲི་ཞིག་ཏེ་ནེ་ཨ་ཀ་ཨ་ཟུག་གུ་ཁོང་ནེ་སེང་གེ་སི་བཞུགས་ཁྲི་ཞིག་ཏེ་ནེ་སངས་རྒྱས་ས་ཨ་ཟུག་ཤ་མ་མཛད་ཀ་རག། ཏེ་ནེ་ཏེ་ཀ་ཏེ་ནེ་ཏེ་སེང་གེ་སི་བཞུགས་ཁྲི་ཀ་ཅབ་སངས་རྒྱས་བཅོམ་ལྡན་འདས་ཏེ་ནེ་བཞུགས་ག་ཅིག་དང་མཉམ་པོ་ཏེ་ནེ་འཁོར་གདུལ་བྱ་རྣམས་ཀྱིས་སངས་རྒྱས་ས་ཕྱག་ཕུལ། ཏེ་ནེ་ཚང་མ་ཨི་ཟུག་ད་ས་ཨི་ཟུག་འདུག་ག་ཅིག་དང་མཉམ་པོ་ཏེ་ནེ་སངས་རྒྱས་སི་སྐུ་གཟུགས་པོ་ཁྱེར་ཏེ་ན་ཅབ་བཞུགས་ཏེ་ཏེ་ནེ་སངས་རྒྱས་སི་སྐུ་གཟུགས་པོ་འཇའ་ཡལ་ལ་ཙོགས་ཨི་ཟུག་ཡལ་ཏེ་སོང་སྟེ་མི་སུ་ཅིག་ཏེ་ནེ་ང་ཏང་མི་མཇལ་ཅེས་ཞུ་ཤེས་མ་ན་ཏེ་ནེ་འཇའ་ཡལ་ལ་ཙོགས་ཡལ་ཏེ་སོང་སྟེ་ཏེ་ནེ་མི་སུ་ཅིག་ག་ཏེ་ནེ་མ་མཐོང་ག་འགྱུར་ཀ་རག་ལ་དོན་དག་པོ། ཏེ་ནེ་སུ་ཅིག་ག་ཏེ་ནེ་སངས་རྒྱས་སི་སྐུ་གཟུགས་པོ་མཇལ་ལ་མི་རྒྱག་མ་མཇལ་ལ་མ་ཚད་ཏེ་ནེ་ཏེ་བཞུགས་ཁྲི་སི་ཀ་ནེ་ཏེ་ནེ་འོད་ཟེར་ཅིག་ཨི་ཟུག་ཤར་ཏེ། ཡོད་ཀ་ལ་འོད་ཟེར་ཅིག་སི་རིབ་ཏེ་ནེ་འོད་ཟེར་ཅིག་ཏེ་ནེ་བཞུགས་ཁྲི་སི་ཀ་ཏེ་ནེ་གདངས་སེ་ཡང་ན་ང་ཏང་འོད་ཟེར་ཟེར་ནོག་པ་ལ་ཉི་མའི་འོད་ཟེར་ཟེར་ཙོགས་འོད་ཟེར་ཅིག་ཨི་ཟུག་ཤར། ཏེ་ཤར་ཏེ་ཏེ་ནེ་གདུལ་བྱ་ཚང་མས་ཏེ་འོད་ཟེར་པོ་མཇལ་ལ་ཅིག་དང་ཏེ་ནེ་སངས་རྒྱས་སི་སྐུ་མ་མཇལ་ནའང་ཏེ་ནེ་ཏེ་འོད་ཟེར་ལ་བརྟེན་ཏེ་སངས་རྒྱས་སི་ཏེ་ནེ་གདུལ་བྱ་རྣམས་ལ་ཆོས་བསྟན་ན་མཛད་དེ་འོ་ད་ཐར་པ་དང་ཐམས་ཅད་མཁྱེན་པའི་ཏེ་ནེ་ལམ་མ་ཁྲིད་ད་མཛད་དེ་ནང་ཇུ། ཏེ་ནེ་ཏེ་བོ་ཁྱེར་ཏེ་ན་ང་ཏང་དེ་རིང་ཚེས་པ་11་གི་ཞག་འོ་ཏེ་བོ་ཨ་ཟུག་གུ་ཆོ་འཕྲུལ་པོ་ཏེ་བོ་འདྲ་ན་མཛད་དེ་ནང་ཇུ། ཏེ་བོ་ང་ཏང་ད་ནི་ཞུ་མཁན་ཙོགས་དུས་རྒྱུན་ཙོགས་ཏེ་ནེ་པཎ་ཆེན་བློ་བཟང་ཆོས་ཀྱི་རྒྱལ་མཚན་ནེ་ཏེ་ནེ་ང་ཏང་ཅི་གསུངས་ཏེ་ཀྱག་ཞུ་ན་དགའ་བ་གསུམ་པ། མགོན་མེད་ཟས་སྦྱིན་གྱི། བསོད་ནམས་མགྲོན་གྱུར་སེང་གེའི་ཁྲིར་བཞུགས་ཤིང་། སྐུ་ཡི་སྣང་བ་མི་མངོན་ཚངས་དབྱངས་ཀྱི། གསུང་གི་དམ་ཆོས་བསྟན་ལ་ཕྱག་འཚལ་ལོ་ཞུ་ཟེར། ཏེ་ནེ་དགའ་བ་གསུམ་པ་མགོན་མེད་ཟས་སྦྱིན་གྱི་ཞུ་ཅིག་ན་དོན་དག་པོ་ཏེ་ནེ་མགོན་མེད་ཟས་སྦྱིན་གྱི་ཏེ་ནེ་ཁོང་ཏེ་ནེ་བསོད་ནམས་མགྲོན་གྱུར་ཞེས་དང་ཁོང་བསོད་ནམས་བསགས་པའི་ཆེད་དུ་སངས་རྒྱས་འཁོར་དང་བཅས་པ་ལ་བསྙེན་བཀུར་ཡང་ན་མགྲོན་ལ་ཨ་ཟུག་མཛད་ཀ་མགྲོན་མཛད་ཀ་རག་མདོར་ན་བསྙེན་བཀུར་མཛད་དུ་ཁོང་སྦྱིན་བདག་མཛད་ཀ་རག་ཞུ་ཙང་ཏེ་མཛད་དང་ཅི་དང་མཉམ་པོ་ཏེ་ནེ་སངས་རྒྱས་བཅོམ་ལྡན་འདས་ཏེ་ནེ་བཞུགས་ཁྲི་ཀ་ཅབ་བཞུགས་གིན་ཅིག་དང་ཞུ་དང་བསོད་ནམས་མགྲོན་གྱུར་སེང་གེའི་ཁྲིར་བཞུགས་བཞིན་སེང་གེའི་ཁྲིའི་ཅབ་བཞུགས་ག་ཅིག་དང་མཉམ་པོ་ཞུ་ཟེར་ན་ལ། སྐུ་ཡི་སྣང་བ་མི་མངོན་ཚངས་དབྱངས་ཀྱི། སྐུ་ཡི་སྣང་བ་མི་མངོན་ཞུ་ཅིག་དང་མཉམ་པོ། ཏེ་ནེ་སྐུ་སངས་རྒྱས་སི་སྐུ་གཟུགས་པོ་ཁྱེར་ཏེ་ན་ཏེ་ནེ་གདུལ་བྱ་རྣམས་ལ་མི་མངོན་པ་ཅོས་ཀ་རག་མདོར་ན་གདུལ་བྱ་རྣམས་ལ་ཏེ་ནེ་འཇའ་ཡལ་ལ་ཙོགས་ཡལ་ཏེ་མཐོང་བ་མེད་ཀྱག་གདུལ་བྱ་རྣམས་ཀྱི་མི་མཇལ་མཁན་འགྱུར་ཀ་རག་སྐུ་ཡི་སྣང་བ་མི་མངོན། ཚངས་དབྱངས་ཀྱི་གསུང་གི་དམ་ཆོས་པོ་ལ་ཚེ་ཡིན་ན་ཡང་གསུང་ཚངས་དབྱངས་ཀྱི་ཏེ་ནེ་དམ་པའི་ཆོས་པོ་ཏེ་ནེ་གདུལ་བྱ་རྣམས་ལ་བསྟན་ན་མཛད་ཀ་རག་ཞུ་ཟེར་ན། ཚངས་དབྱངས་ཀྱི་གསུང་གི་དམ་ཆོས་བསྟན་ལ་ཕྱག་འཚལ་ལོ་ཞུ་ཟེར། དགའ་བ་གསུམ་པ་མགོན་མེད་ཟས་སྦྱིན་གྱི། བསོད་ནམས་མགྲོན་གྱུར་སེང་གེའི་ཁྲིར་བཞུགས་ཤིང་། སྐུ་ཡི་སྣང་བ་མི་མངོན་ཚངས་དབྱངས་ཀྱི། གསུང་གི་དམ་ཆོས་སྤེལ་ལ་ཕྱག་འཚལ། གསུང་གི་དམ་ཆོས་བསྟན་ལ་ཕྱག་འཚལ་ལོ་ཞུ་ཟེར། འོ་ད་དེ་རིང་ཀ་བོ་ང་ཏང་འོ་ད་ཚེས་པ་11་གི་ཞག་ཆོ་འཕྲུལ་པོ་ཟུག་ཤིག་འདྲ་ན་མཛད་དེ་ནང་ཇུ་ལེ། ཚང་མ་ལ་ཐུགས་རྗེ་ཆེ།